ସ୍ୱାଗତ କରୁଛେଁ ମୁଇଁ ଆପଣମାନଙ୍କର ଦାସ ବିଜନେସ୍ ସପୋର୍ଟ ଚ୍ୟାନେଲ୍‌କେ। ତ ଫ୍ରେଣ୍ଡସ୍, ଆପଣମାନେ ଯଦି ଇ ଭିଡ଼ିଓକେ ଓପନ୍ କରିସାରିଲେନ, ତ ମୂଲରୁ ଶେଷ ପର୍ଯ୍ୟନ୍ତ ଦେଖୁନ୍, ତ ଆପଣମାନେ ବୁଝିପାରବେ। ତ ଆପଣମାନଙ୍କର ଲାଗି ନେଇକିରି ଆସିଛେଁ ବହୁତ ବଢ଼ିଆ ବିଜନେସ୍ ଅପରଚ୍ୟୁନିଟିଟେ, ଯେନ୍ଟାକି ଆପଣମାନେ ଘରେ ବସିକିରି ପାର୍ଟ ଟାଇମ୍ କିମ୍ବା ଫୁଲ୍ ଟାଇମ୍ ଦେଇକିରି ଆପଣମାନେ ଇ ବିଜନେସ୍‌କେ ଷ୍ଟାର୍ଟ କରିପାରବେ ଘରେ ବସିକିରି। ତ ଯଦି କୌଣସି କାମ କରୁଛନ୍, ଯଦି ଆପଣ କୌଣସି ହାଉସ୍ ୱାଇଫ୍ ଅଛନ୍ କିମ୍ବା ଷ୍ଟୁଡେଣ୍ଟ ଅଛନ୍ କିମ୍ବା କୌଣସି ସର୍ଭିସ୍ ହୋଲ୍ଡର ଅଛନ୍, ତ ବି ଆପଣମାନେ କରିପାରବେ। ତ ସମସ୍ତଙ୍କ ଲାଗି ଇ ବିଜନେସ୍‌ଟା ଆସିଛେ। ତ ଆପଣମାନେ ଇ ବିଜନେସ୍‌କେ ଘରେ ବସିକିରି ଆପଣ ବଲକା ଟାଇମ୍‌କେ ଆପଣମାନେ ଇନେ ଉପଯୋଗ କରିକିରି ଆପଣମାନେ ଇ ବିଜନେସ୍‌କେ କରିପାରବେ। ତ ଇ ବିଜନେସ୍‌କେ କରିକିରି ଆପଣମାନେ ପ୍ରତ୍ୟେକ ଦିନ 500ରୁ 1000 ଟଙ୍କାରୁ ଏବଭ୍ ବି ଇନକମ୍ କରିପାରବେ। ତ ନିଜର ଉପରେ ଡିପେଣ୍ଡ କରୁଛେ ଆପଣ କେତେ ଟଙ୍କା ଇନକମ୍ କରବାର୍ ଲାଗି ଚାହୁଁଛନ୍। ତ ଇ ବିଜନେସ୍‌କେ କରବାର୍ ଲାଗି ହେଲେ କୌଣସି ପଢ଼ା ଲିଖାର ଜରୁରତ ନାଇଁନ, କୌଣସି ସାର୍ଟିଫିକେଟ୍‌ର ଜରୁରତ ନାଇଁନ, କୌଣସି ରିସ୍କ ବି ନାଇଁନ, କୌଣସି ଇନଭେଷ୍ଟମେଣ୍ଟ ବି ନାଇଁନ, କୌଣସି ରେଜିଷ୍ଟ୍ରେସନ ଫିଜ୍ ବି ନାଇଁନ, ଏଥିରେ କୌଣସି ଟ୍ୟାକ୍ସ ବି ନାଇଁନ। ଇ ବିଜନେସ୍‌କେ କରବାର୍ ଲାଗି ହେଲେ କୌଣସି ଚ୍ୟାଲେଞ୍ଜ ବି ନାଇଁନ, ପୁରାପୁରି ଫ୍ରି ପ୍ଲାନ୍। ଇ ବିଜନେସ୍‌କେ ପୁରା ଫ୍ରିରେ କରିପାରବେ। ଯଦି ଇ ବିଜନେସ୍‌କେ କରବାର୍ ଲାଗି ଚାହୁଁଛନ୍, ତ ଆପଣମାନଙ୍କର ପାଖେ ତିନିଟା ଜିନିଷ ଥିବାର କଥା। ତ ପହଲା ହଉଛେ ଆପଣଙ୍କର ପାଖେ ଆଣ୍ଡ୍ରଏଡ଼୍ ଫୋନ୍ ଥିବାର କଥା, ସେକେଣ୍ଡ ହଉଛେ ଆପଣଙ୍କର ଗାଁ କିମ୍ବା ସହରରେ ଅଛନ୍, ଇଣ୍ଟରନେଟ୍‌ର ସୁବିଧା ଥିବାର କଥା, ଆଉ ଆପଣଙ୍କର ପାଖେ ଇଚ୍ଛା ଶକ୍ତି ଥିବାର କଥା। ଯଦି ଆପଣଙ୍କର ପାଖେ ଇଚ୍ଛା ଶକ୍ତି ଅଛେ, ଇ ତିନିଟା ଯଦି ଅଛେ ଆପଣଙ୍କର ପାଖେ, ତ ଆପଣ ଇ ବିଜନେସ୍‌କେ ପୁରା ଅତି ସହଜରେ ଆପଣ ଇ ବିଜନେସ୍‌କେ କରିପାରବେ। ଆପଣ କୌଣସି ପ୍ରଡ଼କ୍ଟ ବିକବାର୍ ନାଇଁନ, କୌଣସି ପ୍ରଡ଼କ୍ଟ କିଣବାର୍ ନାଇଁନ, ଓନ୍ଲି ରେଫର୍ କରିକିରି ଆପଣମାନେ ଇ ବିଜନେସ୍‌ଟାକେ ଇନକମ୍ କରିପାରବେ। ତ କେନ୍ତିକିରି ଆମେ ଇ ବିଜନେସ୍‌କେ କରିକିରି ଇନକମ୍ କର୍ମା ପ୍ରତ୍ୟେକ ଦିନ 500ରୁ 1000 ଟଙ୍କା, ତ ଆପଣମାନେ ଇ ଭିଡ଼ିଓକେ ପୁରା ଦେଖୁନ୍। ଇ ଭିଡ଼ିଓ ମାଧ୍ୟମରେ ଆପଣ ଜାଣିପାରବେ। ତ ଇ ଭିଡ଼ିଓକେ ପୁରା ମୂଲରୁ ଶେଷ ପର୍ଯ୍ୟନ୍ତ ଦେଖୁନ୍ ବିନା ସ୍କିପ୍ କରି। ଯଦି ଆପଣ ସ୍କିପ୍ କରବେ, ଆପଣ କିଛି ବି ନାଇଁ ଜାନିପାରନ୍। ତ ଫ୍ରେଣ୍ଡସ୍, ମୋରକେ ଯଦି ପସନ୍ଦ ଲାଗ୍ବା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଯଦି ଆମର୍ ଚ୍ୟାନେଲ୍‌ରେ ପହଲା ଥର ଆସିଛନ୍, ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍ ଜରୁର ଦବେଇ ଦେଇଥାଉନ୍, ଯେନ୍ଟାକି ଆମେ ଅନଲାଇନ୍ ରିଲେଟେଡ୍ ଭିଡ଼ିଓ ଇ ଚ୍ୟାନେଲ୍‌ରେ ସବୁବେଲେ ଆସୁଛେ, ତ ପହଲା ଆପଣମାନଙ୍କର ନିକେ ବିନା ମିସ୍ ହେଇକିରି ଆପଣମାନଙ୍କର ନିକେ ଅମରି ପାରବା। ତ ଫ୍ରେଣ୍ଡସ୍, ଆସୁନ୍ ଆମେ ଷ୍ଟାର୍ଟ କର୍ମା। ତ ଷ୍ଟାର୍ଟ କରବାର ଆଗରୁ ଆପଣ ଯଦି ଆଣ୍ଡ୍ରଏଡ଼୍ ଫୋନ୍ ରଖିଛନ୍ ଆଉ ଆମାଜନ୍ କିମ୍ବା ଫ୍ଲିପକାର୍ଟ କିମ୍ବା ଫୋନ୍‌ପେ, ଗୁଗୁଲ୍ ପେ, ଆଉ କୌଣସି ଯଦି ଗେମ୍ ଖେଲବାର୍ ଯଦି ଆପ୍ଲିକେସନ୍ ରଖିଛନ୍, ତ ଆପଣ ମତେ କହୁନ୍, ଯଦି ଆପ୍ଲିକେସନ୍ ରଖିଛନ୍, ଏତେ ଗୁଡ଼ିଏ ଆପ୍ଲିକେସନ୍ ରଖିଛନ୍, ଆଜି ତକ୍ ଆମର୍ କୌଣସି ଇନକମ୍ ହେଇଛେ କେଁ? ଯଦି ଇନକମ୍ ହେଇଛେ, ତ କମେଣ୍ଟରେ ଜରୁର କହୁନ୍, କମେଣ୍ଟରେ ଜରୁର କହୁନ୍ ଇନକମ୍ ହେଇଛେ ବୋଲିକିରି। ଯଦି ନାଇଁ ହେଇ ବେଲେ ବି ଆପଣ କମେଣ୍ଟ କରିପାରବେ। ତ ଫ୍ରେଣ୍ଡସ୍, ମୁଇଁ ତ ମୋର୍ ହିସାବେ ମୁଇଁ କହେମି, ଏତେ ଆପ୍ଲିକେସନ୍ ଥିଲା ପରେ ବି ଆମର୍ ମୋବାଇଲରେ ଖାଲି ଲୋଡ୍ ହେଇକିରି ଅଛେ, ଲେକିନ୍ କୌଣସି ଇନକମ୍ ସୋର୍ସ ବଲବାର୍ ଜିନିଷ ନାଇଁନ। ଆଜିକା ଡେଟ୍‌ରେ Google pay, PhonePe, Amazon, Flipkart ସବୁ ଜିନିଷ ଗୁଡ଼ାକ ସମସ୍ତଙ୍କର ମୋବାଇଲରେ ଅଲରେଡ଼ି ହେଇସାରିଛେ। ତ ପହଲା ଥରେ ଥରେ ଇନକମ୍ କରି ହେଇଥିଲା, ଏବେ ଆଉ ଇନକମ୍ ନାଇଁ କରିହେବା। କାଁଥିଲେ ଯାହାକେ ଯଦି ଆମେ ଦେମା ଆପ୍ଲିକେସନ୍‌ଟେ, ତ ସମସ୍ତଙ୍କର ପାଖେ ଅଲରେଡ଼ି ଆପ୍ଲିକେସନ୍ ଆଭେଲେବୁଲ୍ ଅଛେ, ତ ଇନକମ୍ କରି ନାଇଁ ପାରୁନ୍। ସେଥିର୍ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଆପ୍ଲିକେସନ୍‌ଟେ ନେଇକିରି ଆଇଛେଁ। ଇଟା କୌଣସି ଫେକ୍ ନୁହେଁ, ରିଏଲ୍ ଏ। ଆଉ ଇଥିରେ ଯିଏ ବିଶ୍ୱାସ କରୁଛେ, ଲାଖ ଟଙ୍କା ଆଜିକା ଡେଟ୍‌ରେ କମଉଛେ, ଆର୍ ଯିଏ ଅବିଶ୍ୱାସ କରୁଛେ, ସେ କିଛି ବି ପଇସା ଇନକମ୍ ନାଇଁ କରବା, ସେ ଖାଲି ଦେଖି ଚାଲୁଛେ। ତ ଫ୍ରେଣ୍ଡସ୍, ମୁଇଁ ଏଥିରେ 20ରୁ 25 ହଜାର ଟଙ୍କା ଇନକମ୍ ନେଇ ସାରିଲିନ, ସେଥିଲାଗି ଏଇ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଜଣାବାର୍ ଲାଗି ଚାହିଁଲି ଆଉ ଇନଫର୍ମେସନ୍ ଦେବାର୍ ଲାଗି ଚାହିଁଲି। ତ ଫ୍ରେଣ୍ଡସ୍, ଇ ଭିଡ଼ିଓକେ, ଇ କମ୍ପାନୀର ତାମାନେ ଆପ୍ଲିକେସନ୍ ଜଣାବାର ଆଗରୁ ମୁଇଁ କିଛି ପେମେଣ୍ଟ ପ୍ରୁଫ୍ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ସ୍କ୍ରିନ୍‌ରେ ଦେଖିପାରୁଥିବେ। ତ ଦେଖୁନ୍, ଇ ଆପ୍ଲିକେସନ୍‌ରୁ ବହୁତ ଗୁଡ଼ାଏ ହଜାର ତ ନୁହେଁ, ଲାଖ ଦରିଆରେ ଇନକମ୍ କରି ସାରିଲେନ। ଯଦି ଆପଣମାନେ ବି ଯଦି ବିଶ୍ୱାସ କରୁଛନ୍ ଇ ଭିଡ଼ିଓକେ ଦେଖି ସାରିଲା ପରେ, ତ ଯଦି ଆପଣ ରେଜିଷ୍ଟ୍ରେସନ୍ କରବାର୍ ଲାଗି ଚାହୁଁଛନ୍, ତ ଡିସ୍କ୍ରିପସନ୍‌ରେ ଲିଙ୍କ୍ ଦିଆହେଇଛେ। ଆପଣ ଡିସ୍କ୍ରିପସନ୍‌ରୁ ଯଦି ଯାଇକିରି ଇନଷ୍ଟଲ୍ କରୁଛନ୍, ତ ଆପଣଙ୍କୁ ସାଇନ୍ ଅପ୍ ବୋନସ୍ ଆପଣଙ୍କୁ 25 ଟଙ୍କା ଗୋଲ୍ଡ ମାନେ ସୁନା ମିଲି ଯାଉଛେ 25 ଟଙ୍କା, ସେଟା ମାସେ ପରେ ଯଦି ଆପଣ ବିକୁଛନ୍ ତ ଆପଣଙ୍କୁ 80 ଟଙ୍କା, ମାସେ ପରେ ଯେନ୍ ରେଟ୍ରେ ଥିବା, ଯେନ୍ ରେଟ୍ ଥିବା, 80 ଟଙ୍କା ହଉ, 100 ଟଙ୍କା ହଉ, 200 ଟଙ୍କା ହଉ, ଯେତେ ବି ଥିବା, ଆପଣ ସେଟା ବିକି ପାରବେ। ପ୍ଲସ୍ ଆପଣଙ୍କୁ 5000 ଗେମ୍ ପଏଣ୍ଟ ଦଉଛେ, ତ ଆପଣ ସେ ଗେମ୍ ପଏଣ୍ଟକେ ୟୁଜ୍ କରିକିରି ଆପଣ ଫ୍ରି ପ୍ରଡ଼କ୍ଟ ବି ନେଇପାରବେ ଆଉ ଟଙ୍କାଟେ ବି ଆପଣଙ୍କୁ ଦଉଛେ। ଇଏ ହଉଛେ ଆପଣଙ୍କର ବେନିଫିଟ୍। ଯଦି ଆପଣ ଆମର୍ ଲିଙ୍କରୁ ବି ଇନଷ୍ଟଲ୍ କରବାର୍ ଲାଗି ନାଇଁ ଚାହେଁବା, ତ ଆପଣ ପ୍ଲେ ଷ୍ଟୋର୍କେ ଯାଇକିରି ବି ଆପଣ ଇନଷ୍ଟଲ୍ କରିପାରବେ। ଇନଷ୍ଟଲ୍ କରବାର୍ ଲାଗି ହେଲେ ସେନେ ଆପଣଙ୍କୁ ରେଫର୍ କୋଡ଼୍ ଦେବାକେ ପଡ଼ବା। ରେଫର୍ କୋଡ଼୍ ଯଦି ନାଇଁ ଦେବେ, ଆପଣ ଇନଷ୍ଟଲ୍ କରିକି ବି କିଛି ଫାଇଦା ନାଇଁ ହେଇପାରେ। ତ ସ୍କ୍ରିନ୍ରେ ବି ଆପଣ ରେଫର୍ କୋଡ଼୍ ଅଛେ, ଆପଣ ରେଫର୍ କୋଡ଼୍ ଦେଇକିରି ବି ଇନଷ୍ଟଲ୍ କରିପାରବେ। ଯେତେବେଲେ ଆପଣ ଇନଷ୍ଟଲ୍ କରି ସାରବେ, ତ ଆପଣଙ୍କ ଫୁଲ୍ ବାୟୋଡାଟା ଦେଖୁନ୍ ସ୍କ୍ରିନ୍ରେ ଦେଉଛେ। ଆପଣଙ୍କ ମୋବାଇଲ୍ ନମ୍ବର ଦେବେ, ହିନ୍ଦୀ ଲାଙ୍ଗୁଏଜ୍ ସେଟିଂ କରିବେ, ହିନ୍ଦୀ କି ଇଂଲିଶ, ଆପଣ କେନ୍ କ୍ୟାଟେଗୋରୀ ଲୋକ ଆପଣ ଦେବେ, ଆପଣ ମୋବାଇଲ୍ ନମ୍ବର ଦେବେ। ଟୋଟାଲ୍ ବାୟୋଡାଟା ଦେଇ ସାରିଲା ବାଦ ଆପଣଙ୍କର ଫୁଲଫିଲ୍ ହେଇଯାଉଛେ। ତ ଇ ଆପ୍ଲିକେସନ୍କେ ତାମାନେ ରଖବାର୍ ଲାଗି ହେଲେ ଯଦି ରଖବେ, ଆପଣଙ୍କୁ ପାଞ୍ଚ ପ୍ରକାର ଇନକମ୍ ଦେବା। ପହଲା ଇନକମ୍ ଦେବା ଡେଲି ସ୍ପିନ୍ କରିକି। ଦେଖୁନ୍, ପହଲା ସ୍ପିନ୍ କରିକିରି ଆପଣ 24 ଘଣ୍ଟାରେ ଥରେ ସ୍ପିନ୍ କରିକିରି ଆପଣ କମାବାର ଇନକମ୍ କରିପାରବେ। 2 ନମ୍ବର ହେଲା daily scratch card, date by date ଦଉଛେ। ଦେଖୁନ୍, ଡେଟ୍ ବାଇ ଡେଟ୍ ଦଉଛେ, ଆପଣ ସ୍କ୍ରାଚ୍ କାର୍ଡ଼ କରି କରି ବି ଇନକମ୍ କରିପାରବେ। ପ୍ଲସ୍ କମ୍ପାନୀ ମଲ୍ 91ର ପ୍ରଡ଼କ୍ଟ କିଛି ତାମାନେ ସାଙ୍ଗସାଥିକେ ଯଦି ରେଫର୍ କରିକିରି କରୁଛନ୍ ବୋଲେ ସେଥିରୁ ବି ଆପଣ ଇନକମ୍ କରିପାରବେ। ଆଫିଲିଏଟ୍ରୁ ଯେନ୍ତା ଇନକମ୍ କରସନ୍, ସେ ଟାଇପ୍ର ଆପଣ ଇଥିରୁ ବି ରେଫର୍ କରିକିରି ବି ଇନକମ୍ କରିପାରବେ। ଆର୍ 4 ନମ୍ବର ହେଲା ଆପଣ ଇନେ କୁଇଜ୍ ଖେଲିକିରି ବି ଆପଣ ଦିନକୁ ଚାର୍ ଥର କୁଇଜ୍ ଖେଲବାର୍ ଲାଗି ସୁଯୋଗ ଦଉଛେ। ଯଦି ଆପଣ ଚାର୍ ଥର ଖେଲିକିରି ଯଦି ବି ଆପଣ ଇନକମ୍ କରବାର୍ ଲାଗି ଚାହୁଁଛନ୍, ତ ଇନକମ୍ ବି କରିପାରବେ। ଆର୍ ଯଦି ଇତାନୁ ଅଧିକା ଇନକମ୍ କରବାର୍ ଲାଗି ଚାହୁଁଛନ୍, ତ ଆପଣ 5 ନମ୍ବରରେ ଦେଖୁନ୍, ରେଫର୍ ଆଣ୍ଡ ଅର୍ନ। ଆପଣ ରେଫର୍ କରିକିରି ବି ଆପଣ ଇନକମ୍ କରିପାରବେ। ଇ ଆପ୍ଲିକେସନ୍ ରଖବାର୍ରେ ଆପଣଙ୍କୁ ଚାର୍ ପ୍ରକାର ଇନକମ୍ ଦଉଛେ। ଯଦି ଅଧିକା ଇନକମ୍ କରବାର୍ ଲାଗି ଚାହୁଁଛନ୍, ତ ଇନେ ରେଫର୍ କରିକିରି ଆପଣ ଇନକମ୍ କରିପାରବେ। ତ ଇନେ 15 ଲେଭେଲ୍ ତକ୍, ଦେଖୁନ୍ ସ୍କ୍ରିନ୍ରେ ଶୋ କରୁଥିବା, 15 ଲେଭେଲ୍ ତକ୍ ଆପଣଙ୍କୁ ଇନକମ୍ ଦଉଛେ। ତ 15 ଲେଭେଲ୍ରେ ଆପଣ କେନ୍ତିକିରି 10 ଦିନରେ, ଆମେ 10 ଦିନରେ ଆମେ ହିସାବ କର୍ମା, 10 ଦିନରେ କେନ୍ତିକିରି 30ରୁ 40 ହଜାର ଟଙ୍କା ଇନକମ୍ କରିପାରବେ, ମୁଇଁ ଆପଣ ଇ ଭିଡ଼ିଓର ମାଧ୍ୟମରେ ବତାମି। ତ ଆପଣ ଧ୍ୟାନ ସେ ଦେଖୁନ୍। ଯଦି ଧ୍ୟାନ ସେ ଯଦି ଦେଖିବେ, ଇ ଭିଡ଼ିଓ ସରିଲା ପରେ ଆପଣ ବି ଯଦି କରବାର୍ ଲାଗି ଚାହିଁବେ, ତ ଆଜି ସାଙ୍ଗେ ସାଙ୍ଗେ ରେଜିଷ୍ଟ୍ରେସନ୍ କରିକିରି କିଛି ସାଙ୍ଗକୁ ସେୟାର କରିକିରି ବି ଆପଣ କାଲି ସକାଳ ଠାନୁ ବି ଆପଣ ଷ୍ଟାର୍ଟିଂ କରିପାରବେ ଇନକମ୍ କରବା। ତ ଫ୍ରେଣ୍ଡସ୍, ଦେଖୁନ୍, 15 ଲେଭେଲ୍ ତକ୍ ଇନକମ୍ ଦଉଛେ, ତ ଆମେ 10 ଲେଭେଲ୍ ତକ୍ ଆମେ ଇନକମ୍କେ ଦେଖମା। ତ ଫ୍ରେଣ୍ଡସ୍, ଦେଖୁନ୍, ପହଲା ଲେଭେଲ୍ରେ ଦଉଛେ ଆପଣ ପାଞ୍ଚ ଜଣ, ପାଞ୍ଚ ଜଣରୁ ଆପଣ ପହଲା ଲେଭେଲ୍ରେ ଆପଣ ପାଞ୍ଚ ଜଣକୁ ଦେଲେ, ପାଞ୍ଚ ଜଣକୁ ପର୍ ମେମ୍ବରରେ କମ୍ପାନୀ ଦଉଛେ 5 ଟଙ୍କା। ଯଦି ଆପଣ ପାଞ୍ଚ ଜଣକୁ ଦେଇଦେଲେ, ତ ଆପଣ ପର୍ ମେମ୍ବର 5-5 ଟଙ୍କା ପାଇଲେ, 25 ଟଙ୍କା ପାଇଲେ। ତ ଫ୍ରେଣ୍ଡସ୍, ଶୋ କରୁଛେ ଦେଖୁନ୍, 25 ଟଙ୍କା ଯଦି ଆପଣ ପାଇଲେ, ତ ସେଟା ହଉଛେ ଆପଣଙ୍କ ମନ୍ଥଲି ଇନକମ୍। ମନ୍ଥଲି ଇନକମ୍ ହିସାବରେ ହିସାବ ହେବା ପର୍ ଡେ କେତେ ପାଇବେ, ତ ସେ ପର୍ ଡେ ହିସାବରେ ଆପଣଙ୍କର ୱାଲେଟ୍ରେ ଜମା ହେଇତେ ଚାଲବା। ତ ଆପଣଙ୍କର ଡାଇରେକ୍ଟରେ ଯେତ୍କି ଦେଇପାରିବେ ସେତ୍କି ଭଲ୍। ଆପଣଙ୍କ ଉପରେ ଡିପେଣ୍ଡ କରୁଛେ ଆପଣ କେତେ ଜଣକୁ ଦେଇପାରିବେ। 100 ଜଣକୁ ଦେଇପାରିବେ, 50 ଜଣକୁ ଦେଇପାରିବେ, 500 ଲୋକକୁ ଦେଇପାରିବେ, ଆପଣଙ୍କ ଉପରେ ଡିପେଣ୍ଡ କରୁଛେ। ଯେତ୍କି ଡାଇରେକ୍ଟରେ ଦେଇପାରିବେ ସେତ୍କି 5-5 ଟଙ୍କା ପାଇତେ ଚାଲିବେ। ତ ଆପଣ, ମୁଇଁ ସପୋଜ କରିକି ନେଉଛେ, ପାଞ୍ଚ ଜଣକୁ ନେଇକିରି ଆପଣ ଷ୍ଟାର୍ଟ କରିବେ ଯଦି, ତ ପାଞ୍ଚ ଜଣକରୁ ଆପଣ 25 ଟଙ୍କା ମନ୍ଥଲି ଇନକମ୍ ନେଇପାରିବେ। ତ ସେକେଣ୍ଡ ଲେଭେଲରେ ଦେଖୁନ୍ ଆଜ୍ଞା, ରହିଲେ ଆଉ ସେ 25 ଜଣ ଯେତେବେଲେ ଇନଷ୍ଟଲ୍ କଲେ ଆପଣଙ୍କୁ 2.5 ଟଙ୍କା, ପର୍ ମେମ୍ବରରେ 2.5 ଟଙ୍କା ମିଲବା। ପହଲା ଲେଭେଲର ମିଲିଯିବା 5-5 ଟଙ୍କା ତାହାକୁ, ତ ଆପଣଙ୍କୁ କାଣା ମିଲବା? 2.5-2.5 ଟଙ୍କା ମିଲବା। ତ 25 ଜଣଙ୍କର 2.5-2.5 ଟଙ୍କା ପାଇଲେ ତ ଆପଣଙ୍କୁ 62 ଟଙ୍କା 8 ଆନା 25 ଜଣଙ୍କନୁ ମିଲବା ପର୍ ମେମ୍ବରରୁ। ତ ଆପଣଙ୍କୁ 62 ଟଙ୍କା 8 ଆନା ପ୍ଲସ୍ 25 ଟଙ୍କା ଅଲରେଡ଼ି ପାଇଥିଲେ, ଇ ଦୁଇଟାକେ ହିସାବ କରିଦେବା। ମନ୍ଥଲି ହିସାବେ ଆପଣଙ୍କ ୱାଲେଟ୍ରେ ଡେଲି ଯେତ୍କି ଟଙ୍କା ପଡ଼ବା ଆପଣଙ୍କ ୱାଲେଟ୍ରେ ଜମା ହେବା। ଦେଖୁନ୍, ତ ସେ 25 ଜଣ ଯେତେବେଲେ କାମ କରବେ, 125 ଜଣ ହେଇଯିବେ ଆପଣଙ୍କର 3 ନମ୍ବର ଲେଭେଲରେ। ଆଉ ସେ 125 ଜଣକୁ ଆପଣଙ୍କୁ ପର୍ ମେମ୍ବର ପିଛା ଆପଣଙ୍କୁ ଟଙ୍କେ 25 ପଇସା ମିଲବା। ତ 125 ଇଣ୍ଟୁ ଟଙ୍କେ 25 ପଇସା ଯଦି ଆମେ ହିସାବ କର୍ମା, 156 ଟଙ୍କା 25 ପଇସା ଆମର୍ ମନ୍ଥଲି ଶୋ କରବା। ତ 156 ଟଙ୍କା 25 ପଇସା ପ୍ଲସ୍ 62 ଟଙ୍କା 8 ଆନା ପ୍ଲସ୍ 25 ଟଙ୍କା ହିସାବ କରିଦେବା, ପର୍ ଡେ ହିସାବେ ଆପଣଙ୍କର ୱାଲେଟ୍କେ ଜମା କରିଦେବା। ତ 4 ଲେଭେଲରେ କାଣା ହେବା? 125 ଜଣ ଯେତେବେଲେ ପାଞ୍ଚ ପାଞ୍ଚ ଜଣ ତାକର କରବେ, ତ 625 ଜଣ ଆପଣଙ୍କର 4 ଲେଭେଲରେ ହେଇଯିବା। ଆଉ ସେ 625 ଜଣ ଯେତେବେଲେ ଟଙ୍କା ଟଙ୍କାଟେ ପର୍ ମେମ୍ବର ମିଲବା, ତ ଆପଣଙ୍କୁ 625 ଟଙ୍କା ମିଲବା ପର୍ ମେମ୍ବରରୁ। ତ ଆପଣ 3 ଲେଭେଲ ତକ୍ ଇନକମ୍ ନେଇଥିଲେ, 4 ଲେଭେଲରେ ଆପଣଙ୍କୁ 625 ଟଙ୍କା ଇନକମ୍ ମିଲବା। ତ 5 ଲେଭେଲରେ କାଣା ହେବା? ସେ 625 ଜଣ ଯେତେବେଲେ ପାଞ୍ଚ ପାଞ୍ଚ ଜଣ କରବେ, 3125 ଟଙ୍କା, 3125 ଜଣ ହେବେ। ଆଉ 3125 ଜଣରୁ 75 ପଇସା ଲେଖା ଆପଣଙ୍କୁ ମିଲବା। ତ 2343 ଟଙ୍କା ଆପଣଙ୍କୁ ପର୍ ମେମ୍ବରରେ ମିଲବା। ତ 2343 ପ୍ଲସ୍ 625 ପ୍ଲସ୍ 656 ପ୍ଲସ୍ 62 ପ୍ଲସ୍ 25, ଟୋଟାଲ ମିଶେଇ ଦେବା, ମନ୍ଥଲି କେତେ ଟଙ୍କା ହେଲା, ତାର ହିସାବେ ଆମେ ପର୍ ଡେର ହିସାବରେ ଆପଣଙ୍କୁ ୱାଲେଟ୍କେ ଜମା କରିଦେବା। ତ 6 ଲେଭେଲରେ କାଣା ହେବା? 3125 ଜଣ ଯେତେବେଲେ ପାଞ୍ଚ ପାଞ୍ଚ ଜଣ କରବେ, 15,625 ଜଣ ଆପଣଙ୍କର ଟିମ୍ରେ ହେଇଯିବେ। ଆଉ ତାକନୁ 65 ପଇସା ଲେଖା ଆପଣଙ୍କର ନିକେ ପର୍ ମେମ୍ବରରୁ ଆସବା। ତ ଆପଣଙ୍କର ଦେଖିପାରୁଥିବେ ଇନେ ସ୍କ୍ରିନ୍ରେ। ତ 6 ଲେଭେଲରେ ଆପଣଙ୍କର 10,156 ଟଙ୍କା ଆପଣ ମନ୍ଥଲି ଇନକମ୍ ହେଇଯିବା। ତ 10,156 ଟଙ୍କା ଯେତେବେଲେ ହେଇଯିବା, ଆପଣଙ୍କର ଇ 5 ଲେଭେଲକେ ଯଦି ହିସାବ କରିବେ, ତ ଆପଣଙ୍କର 13,000 ଟଙ୍କା ପ୍ଲସ୍ ଇନକମ୍ ହେଇଯିବା ଆଜ୍ଞା। ଆପଣ ଏଇଟା ଗୁଟେ ସପ୍ତାହରେ କରିପାରବେ କି 2 ସପ୍ତାହରେ କରିପାରବେ କି ଗୁଟେ ମାସ ଭିତରେ କରିପାରବେ କି ଆପଣ 5 ମାସ ଭିତରେ କରିପାରବେ, ଆପଣଙ୍କର ଉପରେ ଡିପେଣ୍ଡ କରୁଛେ। ଆଉ ଆପଣଙ୍କ ଟିମ୍ ଉପରେ ଡିପେଣ୍ଡ କରୁଛେ। ତ ଆମେ 7 ଲେଭେଲରେ ଦେଖମା, ଯେତେବେଲେ 15,625 ଜଣ ଯେତେବେଲେ 5000-5000 ଇ ପାଞ୍ଚ ପାଞ୍ଚ ଲୋକକୁ ରେଫର କରବେ, ଇନେ କୌଣସି ପଇସା ଇନଭେଷ୍ଟ କରବାର ନାଇଁନ, ତ ଇନଷ୍ଟଲ୍ କରବାର ଖାଲି ଅଛି। ଯଦି ଆମେ ଇନଷ୍ଟଲ୍ କରିପାରୁଛୁଁ, ତ 15,625 ଜଣ ଯେତେବେଲେ ଇନଷ୍ଟଲ୍ କରୁଛନ୍, 15,625 ଜଣ ଯେତେବେଲେ ପାଞ୍ଚ ପାଞ୍ଚ ଜଣ ଇନଷ୍ଟଲ୍ କରୁଛନ୍, ତ 78,125 ଜଣ ହେଇଯାଉଛେ। ଆଉ ସେ ଟାଇମ୍ରେ ଆପଣଙ୍କୁ 5 ପଇସା ଲେଖା ମିଲବା, ମାନେ 50 ପଇସା ମିଲବା। 50 ପଇସା ମିଲଲେ ଆପଣଙ୍କୁ 3962 ଟଙ୍କା, ଧରିନୁ 3962, 39,000 ଟଙ୍କା ଆପଣଙ୍କୁ ମନ୍ଥଲି ଇନକମ୍ ମିଲବା। ପହେଲା ଆପଣ 13,000 ପ୍ଲସ୍ ନେଇଥିଲେ, 39,000 7 ନମ୍ବର ମାସେ। ଯଦି ଆପଣ ମାସେ ମାସେ ବି ଲଗଉଛନ୍, ତ ଆପଣ 7 ନମ୍ବର ମାସେ ଆପଣ 39,000, 40,000 ଟଙ୍କା ଇନକମ୍ କରିପାରିବେ। ଯଦି ସପ୍ତେ ସପ୍ତେରେ ଆପଣ କାମ କରୁଛନ୍, ତ ଆପଣ ବି ସେ 7 ସପ୍ତାହରେ ବି ଆପଣ 40,000 ପ୍ଲସ୍ କ୍ରସ୍ କରିପାରିବେ। ତ ଆପଣ ଯଦି ଇ ହିସାବେ ଯଦି ଆପଣ କାମ କରବେ, ଦେଖିପାରୁଥିବେ ଆପଣ ସ୍କ୍ରିନ୍ରେ, ଇ ହିସାବେ ଯଦି ଆପଣ କାମ କରବେ, ତ ଆପଣ ପାଖେ ନା ଲୋକ ଅଭାବ ଥିବେ, ନା ଇନକମ୍ର ଅଭାବ ଥିବା। ଆପଣ ନା ଲୋକଙ୍କୁ ଚିହ୍ନିଥିବେ, ନା ପଇସା ଆସବାର ବନ୍ଦ ହେଇଯାଉଥିବା। ତ ଫ୍ରେଣ୍ଡସ୍, ଥରେ ଟିମ୍ ୱାର୍କ କରୁନ୍, ଲାଇଫ୍ ଟାଇମ୍ ଇନକମ୍ ନଉନ୍। ଇଟା ଏନ୍ତା ଅପରଚ୍ୟୁନିଟି ଆସିଛେ, ବିନା ମିସ୍ କରିକିରି ଆପଣ ଥରେ ସତରେ ଆପଣ ସତ୍ କରିକିରି ଆପଣ ଇ ଆପ୍ଲିକେସନ୍କେ ବ୍ୟବହାର କରୁନ୍ ଆଉ ଲୋକଙ୍କୁ ବ୍ୟବହାର କରବାର୍ ଲାଗି ଦଉନ୍। ଯଦି ଆପଣ ବ୍ୟବହାର କରୁଛନ୍ ଆଉ ବ୍ୟବହାର କରଉଛନ୍ ଲୋକଙ୍କୁ, ଆପଣଙ୍କୁ ଏତେ ଇନକମ୍ ଆସବା, ଏତେ ଇନକମ୍ ଆସବା, ଆପଣ ନିଜେ ବି ତାମାନେ ବିଲିଭ୍ ନାଇଁ କରିପାରନ୍। ଆପଣ ଘରେ ବସିଥାଉନ୍, ଶୋଇଥାଉନ୍, କିଛି ବି କରି ଯାଉଥାଉନ୍, ଆପଣ ନିକେ ପଇସା ହିଁ ଆସବା ହିଁ ଆସବା। ତ ଫ୍ରେଣ୍ଡସ୍, ଆପଣମାନେ ବହୁତ ଗୁଡ଼ିଏ ଆପ୍ଲିକେସନ୍ ଦେଖିଥିବେ, ଲେକିନ୍ ଏନ୍ତା କୌଣସି ଆପ୍ଲିକେସନ୍ ଦେଖି ନାଇଥିବେ, ଯେନ୍ଟାକି ଥରେ ୱାର୍କ କରିକିରି ବାର ବାର ଇନକମ୍ ନେବାରଟା କମ୍ କଥା ନୁହେଁ ଆଜ୍ଞା। ତ ଆପଣମାନେ ଯଦି ଆଣ୍ଡ୍ରଏଡ଼୍ ଫୋନ୍ ରଖୁଛନ୍, ଥରେ ବିଶ୍ୱାସ କରି ଇ ଆପ୍ଲିକେସନ୍କେ ଇନଷ୍ଟଲ୍ କରୁନ୍। ଇନଷ୍ଟଲ୍ କରବାରେ କୌଣସି ପଇସା ଲାଗ୍ବାର୍ ନାଇଁନ, କୌଣସି କାହାକେ ଫିଜ୍ ଦେବାର୍ ନାଇଁନ, କିଛି କରବାର୍ ନାଇଁନ। ଯଦି ଆପଣମାନଙ୍କର ପାଖେ ପାଞ୍ଚ ଜଣରୁ 10 ଜଣ ସାଙ୍ଗ ବି ଅଛନ୍, ଆପଣ ମନ୍ଥଲି ହିସାବରେ ଅତି କମ୍ରେ ମୁଇଁ କହେମି 30ରୁ 40,000 ଟଙ୍କା ଇନକମ୍ କରବାର୍ ସିଓର। ଯଦି ଆପଣ ଇ ଭିଡ଼ିଓକେ ପୁରା 100% ଦେଖୁଛନ୍, ଆଉ ଇ ଭିଡ଼ିଓକେ ଦେଖି ସାରିଲା ବାଦ ଯଦି ଆପଣ ଠିକ୍ ହିସାବେ କାମ କରୁଛନ୍, ତ ଆପଣଙ୍କୁ ମୁଇଁ ଗୁଟେ ମାସରେ ଆପଣ 40,000ରୁ 50,000 ଇନକମ୍ କରିପାରବେ। ମୁଇଁ ଇଟା 100% ଗ୍ୟାରେଣ୍ଟି ଦେଇକିରି କହେମି। ପୁରା ବିଶ୍ୱାସରେ ଆପଣ କାମ କରୁନ୍, ଆପଣଙ୍କୁ ଫୁଲ୍ ସପୋର୍ଟ ମିଲବା। ଯଦି ଆପଣଙ୍କୁ ଇ କମ୍ପାନୀ ବିଷୟରେ ଜାଣବାର୍ ଲାଗି, ଆହୁରି ଅଧିକା ଜାଣବାର୍ ଲାଗି ଚାହୁଁଛନ୍, ଡିସ୍କ୍ରିପସନ୍ରେ ମୋର୍ ନମ୍ବର ଅଛେ, ଆପଣ ହ୍ୱାଟ୍ସଅପ୍ ବି କରିପାରବେ। ଆମର୍ ସାଙ୍ଗେ ଯଦି ଜୁଡ଼ବାର୍ ଲାଗି ଚାହୁଁଛନ୍ ତ ବି ଡିସ୍କ୍ରିପସନ୍ରେ ଲିଙ୍କ୍ ଅଛେ, ମୋବାଇଲ୍ ନମ୍ବର ଅଛେ, ଆପଣ ଯାଇକିରି ହ୍ୱାଟ୍ସଅପ୍ ବି କରିପାରବେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ 24 ଘଣ୍ଟା ଆପଣଙ୍କୁ ସପୋର୍ଟ ମିଲବା। ତ ଏତ୍କି ବି ଗ୍ୟାରେଣ୍ଟି ଦଉଛେଁ, ଆପଣଙ୍କୁ ଫୁଲ୍ ସପୋର୍ଟ ମିଲବା, ଆପଣ ଟେନସନ୍ ନେବା ନାଇଁନ। ଥରେ ବିଶ୍ୱାସ କରୁନ୍, କାମ କରୁନ୍, ଆଗକେ ବଢ଼ୁନ୍। ଯଦି ଆପଣ ଏଇ ବିଜନେସ୍କେ କରବାର୍ ଲାଗି ଚାହୁଁଛନ୍, କିଛି କରିକି ଦେଖାବାର୍ ଲାଗି ଚାହୁଁଛନ୍, ତ ଆପଣ ଜଏନିଂ କରିଯାଉନ୍। କୌଣସି ପଇସା ଦେବାର୍ ନାଇଁନ, କୌଣସି ପଇସା ନେବାର୍ ନାଇଁନ। ଓନ୍ଲି ମୋବାଇଲରେ ଆପଣ ରଖୁନ୍ ଆପ୍ଲିକେସନ୍ଟେ ଆଉ ବ୍ୟବହାର କରୁନ୍ ଆଉ ଲୋକଙ୍କୁ ବ୍ୟବହାର କରବାର୍ ଲାଗି ଦଉନ୍। ଏତ୍କି ନ କାମ ଥିଲା। ଆଉ ଇ ଭିଡ଼ିଓରେ ଏତ୍କି ବି କହେବାର୍ ଥିଲା। ଯଦି ଆପଣଙ୍କୁ ଭିଡ଼ିଓଟା ପସନ୍ଦ ବି ଲାଗଲା, ତାହେଲେ ଗୋଟେ ଲାଇକ୍ କରବେ, ସାଙ୍ଗସାଥିକେ ସେୟାର କରବେ ଆଉ କମେଣ୍ଟ କରବେ କେନ୍ତା ଲାଗଲା। ଯଦି ଭଲ୍ ଲାଗଲା ବେଲେ ବି କମେଣ୍ଟ କରବେ, ଯଦି ଖରାପ ଲାଗଲା ବେଲେ ବି ଆପଣ କମେଣ୍ଟ କରବେ। କମେଣ୍ଟରେ କାଣା ହଉଛେ, ଆମେ ଜାଣିପାରମୁ ଯେ ଭିଡ଼ିଓଟା କେନ୍ତା ହେଲା। ଯଦି ଭଲ୍ ନାଇଁ ଲାଗଲା ତ ଆଉ ଟିକେ ଭଲ୍ କରି ବନାବାର୍ ଲାଗି ଚେଷ୍ଟା କରମୁ। ତ ଆପଣ କମେଣ୍ଟରେ ଜରୁର ବତଉନ୍ ଭିଡ଼ିଓଟା କେନ୍ତା ଲାଗଲା। ଆଉ ଯଦି ଆମର୍ ଚ୍ୟାନେଲ୍ ପହେଲା ଥର ବି ଆସିଛନ୍, ଆଉ ଥରେ ବି କହୁଛେଁ ଆପଣଙ୍କୁ, ପହେଲା ଥର ଯଦି ଆଇଛନ୍ ବୋଇଲେ ବି ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ ଜରୁର ଦବେଇ ଦେଇଥାଉନ୍। ମୋର୍ ଲାଇନ୍ର ହର୍ ଭିଡ଼ିଓ ଆସବା, ଆପଣ କେନ୍ତିକିରି ରେଜିଷ୍ଟ୍ରେସନ୍ କରବେ, କେନ୍ତିକିରି ଆପଣ ଇଥିରେ ଅଧିକାରୁ ଅଧିକା ଇନକମ୍ କରବେ, କେନ୍ତିକିରି KYC upload କରବେ, ମୁଇଁ ଅଲ୍ ଟୋଟାଲ୍ ମୋର୍ ଲାଇନ୍ ବିଷୟରେ ଆପଣଙ୍କୁ ଜଣାମି। ତ ଆପଣମାନେ ଯୋଡ଼ି ରହୁନ୍ ଆମର୍ ଚ୍ୟାନେଲ୍ ସାଙ୍ଗେ, ଆଉ ଆମର୍ ହ୍ୱାଟ୍ସଅପ୍ ନମ୍ବର ବି ଡିସ୍କ୍ରିପସନ୍ରେ ଦିଆ ହେଇଛେ, ଯାଇକିରି ଆପଣ ଜଏନିଂ କରୁନ୍, ଲିଙ୍କ୍ ବି ଦିଆ ହେଇଛେ। ତ ଚଲୁନ୍ ଫ୍ରେଣ୍ଡ, ଇ ଭିଡ଼ିଓରେ ଏତ୍କି ଥିଲା। ତ ନେକ୍ସଟ ଭିଡ଼ିଓର ଲାଗି ୱେଟ୍ କରୁନ୍, କମେଣ୍ଟ କରୁନ୍, ନେକ୍ସଟ ଭିଡ଼ିଓ ଆସବା କି ନାଇଁ ଆସବା କମେଣ୍ଟରେ ଜରୁର ବତାଉନ୍। ତ ଇ ଭିଡ଼ିଓରେ ଏତ୍କି ଥିଲା। ନମସ୍କାର। ଜୟ ହିନ୍ଦ, ଜୟ ଭାରତ।